သာလီစွပါ။ DMG အပတ်စဉ် သတင်းရုပ်သံထုတ်လွှင့်မှု အစီအစဉ်ကနေ ကြိုဆိုပါရေ။ ရခိုင်ပြည်အတွင်းမှာ ဖြစ်ပျက်နေ အဖြစ်အပျက်တိနဲ့ တိုင်းရင်းသားလူမျိုးစုတို့၏ အသံကို DMG သတင်းဌာနကနေ ရခိုင်ဘာသာစကားနဲ့ ထင်ဟပ်တင်ဆက်ပေးထားကြလေ ဖြစ်ပါရေ။ အေတပတ် တင်ဆက်ပေးလို့ဖို့ သတင်းတိကတော့ခါ လေးမြို့ချောင်းဒေသမှာ ဇာကြောင့် နှင်းတွေ သီးပင်စားပင် စိုက်ပျိုးမှုတိ လျော့နည်းလာကြပါလေ။ ရခိုင်ဒေသမှာ သစ်ခိုးထုတ်မှု မဟိန်းစေဖို့အတွက် စနစ်တကျ ကိုင်တွယ်ဖြေရှင်းနေရေလို့ AA က ပြောပါရေ။ မိသားစုသမုဒ္ဒရာဝင်း တစ်ထွာအတွက် ကွဲမုဆိုးလုပ်နေရတဲ့ လူအကြောင်းကိုလည်း တင်ဆက်ပေးလို့ဖို့ ဖြစ်ပါရေ။ လေးမြို့ချောင်းဒေသမှာ ဇာကြောင့် နှင်းတွေ သီးပင်စားပင် စိုက်ပျိုးမှုတိ လျော့နည်းလာကြပါလေ။ ဥယျာဉ်ခြံမြေ စိုက်ပျိုးရေးကို အဓိကလုပ်ကိုင်ခဲ့တဲ့ ရခိုင်ပြည် မြောက်ဦးမြို့နယ် လေးမြို့ချောင်းဒေသမှာ နှင်းတွေ သီးပင်စားပင် စိုက်ပျိုးမှုတွေ တစ်နှစ်ထက်တစ်နှစ် လျော့နည်းလာရေလို့ တောင်သူတွေက ပြောခဲ့ပါတယ်။ ပိုးသတ်ဆေး ဓာတ်မြေဩဇာ မသုံးနိုင်စော်၊ ရာသီဥတုပူလာစော်တိကြောင့် နှင်းတွေ သီးပင်စားပင်တိစော် ပိုးကျပျက်စီး သေဆုံးမှုတိ များလာပါတယ်။ ယင်းတော့နဲ့ ကာလတွေ စိုက်ပျိုးမှုလုပ်ငန်း အဆင်မပြေလို့ ကာလတို သီးပင်စားပင်တိကို ပြောင်းလဲစိုက်ပျိုးလာစော် များလာရေလို့ ဆိုပါတယ်။ နည်းနည်းတော့ သို့သော်လည်း အပင်ဒီ အမျိုးအမည်ကတော့ခါ နည်းနည်းတော့ ပြောင်းလဲမှုရှိတယ်။ ဥပမာ ခြောက်ယူစိုက်တဲ့ဟာတွေမှာ ငှက်ပျောတွေ စိုက်လာတယ်။ ရေရှည်အပင် သက်ရှည်ရေရှည်အပင်တော့ မဟုတ်ဘူး။ ဒီက ဥပမာ ခြောက်ယူလည်း ထပ်စိုက်တယ်၊ မဖြစ် ငှက်ပျောတွေ ထပ်စိုက်တယ်။ အခြားကဏ္ဍတွေ အသီးအနှံတွေ လွှဲပြောင်းပြီးတော့ စိုက်တဲ့ အတိုင်းအတာလည်း ရှိတယ်။ လျော့ကျလာတယ်ဆိုတော့ အရင်ကဆိုရင် ဥပမာ ဒီမြေကောင်းတွေဆိုရင် ခြောက်ယူက ခြောက်ယူ ကျွဲကော အစားထိုးတယ်။ အခုအချိန်က ရင်းရတွေက ဖြစ်ထွန်းမှုမရှိ ဖြစ်လာတယ်။ အပင်တွေက 3 နှစ်လောက် စားလိုက်ရတယ်။ ပြန်လျော့ကျတယ်။ လျော့လာခါ အခြားအပင်အသားတွေ ရောက်ထိုးတယ်။ ငှက်ပျောပင်တွေပါလေ။ သံဖြာပင်၊ ရှောက်ပင်၊ ရှောက်ချိုသီး၊ ကျွဲကောသီး၊ စုံဖုတ်သီး၊ ကြမောက်သီး၊ တရာသီး၊ မညောင်သီး၊ အညောင်သီး စတဲ့ သီးပင်စားပင်တိစော် နှင်းဆန်အထွက်နှုန်း လျော့ကျလာရေလို့ တောင်သူတွေက ဆိုပါတယ်။ ယင်းတော့နဲ့ ငှက်ပျောခေါင်း၊ ကြံခေါင်းတို့ပိုင် ကာလတို သီးပင်စားပင်တိကို ပြောင်းလဲစိုက်ပျိုးမှု များလာစော်ပါ။ နှင်းတွေ သီးနှံပင်တစ်ခုဖြစ်တဲ့ သံဖြာပင်စော် အခုနှစ်မှာလည်း အထွက်နှုန်း နည်းလာစော်ကြောင့် ကာလတို သီးပင်စားပင်ကိုရာ အားကိုးလာခဲ့စော်လို့ လေးမြို့ချောင်းဒေသ လပျကျေးရွာက ဒေါ်အောင်သိန်းလှက ဆိုပါတယ်။ ဒီနှစ်ခါတော့ မသိဟဲ့၊ ဒီနှစ်ခါ ရောင်းမရောင်း။ နှစ်ကခါတော့ အရင်နှစ်ကတော့ ရောင်းလိုက်ရတာ အရင်နှစ်ကခါဆို 3000၊ 4000၊ 5000 ယလို ရောင်းရတယ်။ တော့ ယမုန်တိုင်းခါလောက်က တလို့ ရောင်းလို့လည်း မစားလိုက်ရဘူး။ အခုဆို ဒီအောက်က ငါစိုက်ထားတဲ့ အပင် ဘယ်လောက်ရှိလဲ။ ပွင့်တဲ့အပင် ပွင့်တယ်၊ မပွင့်တဲ့အပင် မပွင့်သေး။ ငါ တရက်လုံး ဒီက သေနေတယ် အခု ပြောင်းလို့။ 2023 ခုနှစ် မေလက တိုက်ခတ်ခဲ့တဲ့ မိုခါဆိုင်ကလုန်းမုန်တိုင်းကြောင့် လေးမြို့ချောင်းဒေသမှာ နှင်းတွေ သီးပင်တိ အများကြီး ပျက်စီးခဲ့ရပြီးကေ ထပ်ပြီးကေ စိုက်ပျိုးဖို့လည်း အဆင်မပြေခဲ့ရလို့ သိရပါတယ်။ နှင်းတွေ သီးနှံပင်စားပင်တိ ပြန်ပြီးကေ တိုးချဲ့စိုက်ပျိုးနိုင်ဖို့အတွက် အသိပညာရှင် အတတ်ပညာရှင်တွေ၏ လမ်းညွှန်ပေးမှုတိ နည်းပညာပံ့ပိုးမှုတိ လိုအပ်တယ်လို့လည်း တောင်သူတွေက ပြောခဲ့ပါတယ်။ စစ်တွေနဲ့ ကျောက်ဖြူကို သိမ်းပိုက်ဖို့ AA ကြိုးပမ်းနေတဲ့အတွက်ကြောင့် နေ့စဉ်နဲ့အမျှ တိုက်ပွဲပြင်းထန်နေပါတယ်။ ရခိုင်ဒေသက လက်ကျန်မြို့တိထဲက စစ်ရေးစီးပွားရေးဗျူဟာအရ အရေးပါတဲ့ စစ်တွေနဲ့ ကျောက်ဖြူမြို့ကို သိမ်းပိုက်ဖို့ အာရက္ခတပ်တော်က ထိုးစစ်ဆင်နေပြီးကေ တိုက်ပွဲတိလည်း နေ့စဉ်ပြင်းထန်နေပါတယ်။ စစ်တွေမြို့ကို အာရက္ခတပ်တော်က ဝိုင်းပတ်ပိတ်ဆို့ထားပြီးကေ ဗျူဟာအသစ်ပုံစံတစ်မျိုးနဲ့ ဖြန့်ကျက်စစ်ရေးဖော်ဆောင်နေစော်ကို တွေ့ရပါတယ်။ စစ်တွေတိုက်ပွဲမှာ ပြင်းပြင်းထန်ထန် ဖြစ်စဉ်မဟိန်းကေလည်း မြေပြင်အခြေအနေမှာ နှစ်ဖက်ပစ်ခတ်မှုတိ နေ့စဉ်ဆိုသလို ဟိန်းနေပါတယ်။ နှစ်ဖက်တပ်တိကလည်း အင်အားဖြည့်တင်းပြီးကေ တိုက်ပွဲကြီးအတွက် အဆင်သင့်ဟိန်းနေရန် အနေအထား ဟိန်းရေလို့ စစ်ရေးသတင်းရင်းမြစ်တိဘက်က သိရပါတယ်။ တိုက်ပွဲဖြစ်ပွားလာစော်ကြောင့် မြို့ပေါ်က ဒေသခံတိကြားမှာ စိုးရိမ်မှုတိ မြင့်တက်နေကေလည်း စစ်ကောင်စီက ပွဲလမ်းသဘင် ကျင်းပပြီးကေ အုပ်ချုပ်ရေးယန္တရား တည်ငြိမ်နေစော်ပုံစံ ဝါဒဖြန့်မှုတိ လုပ်ဆောင်နေပါတယ်။ တရုတ်စီမံကိန်းတိရှိတဲ့ ကျောက်ဖြူမြို့နယ်မှာလည်း တိုက်ပွဲတိ နေ့စဉ်ပြင်းထန်နေပြီးကေ စစ်ကောင်စီက လေကြောင်းရေကြောင်းပစ်ကူတိနဲ့ အသည်းအသန်ခုခံနေရေလို့ ဒေသခံတိဘက်က သိရပါတယ်။ မတ်လ 6 ရက်နေ့ 7 ရက်အတွင်း စစ်ကောင်စီက လေကြောင်းကနေ ဒရုန်းဗုံးတိနဲ့ တိုက်ခိုက်ခဲ့စော်ကြောင့် ကြက်တိန်ကျေးရွာက နေအိမ် 170 ကျော် မီးလောင်ပျက်စီးခဲ့ရပါတယ်။ ဖေဖော်ဝါရီ 20 ကစလို့ ဒညဝတီရေတပ်ဌာနချုပ်ကို အာရက္ခတပ်တော်က ထိုးစစ်ဆင်နေပြီးကေ လဟိန်းမှာတော့ကေ ကာကင်းစခန်းတချို့ကို သိမ်းပိုက်ထားပါတယ်။ ကျောက်ဖြူတိုက်ပွဲကြောင့် စစ်ဘေးရှောင် 4000 ကျော်ထိ တိုးလာပြီးကေ စားနပ်ရိက္ခာ ဆေးဝါးအကူအညီ အရေးပေါ်လိုအပ်ချက် များပြားနေပါတယ်။ တိုက်ပွဲပြင်းထန်လာစွာနဲ့အမျှ စစ်ကောင်စီက ကျောက်ဖြူမြို့ အဝင်အထွက်ကို တင်းကျပ်ပြီးကေ မြို့တွင်းလုံခြုံရေးကိုလည်း တိုးမြှင့်ထားပါတယ်။ ယင်းကြောင့် စစ်ဘေးတိမ်းရှောင်လိုတဲ့ ဒေသခံတိမှာ အခက်အခဲများစွာ ဖြစ်ပေါ်နေခဲ့စော်ပါ။ လဟိန်း တိုက်ပွဲဖြစ်ပွားနီရေ ရခိုင်က မြို့နှစ်ခုစွာ စစ်ကောင်စီနန့် AA ရို့ နှစ်ဖက်လုံးအတွက် အများကြီး အရေးပါစေကြောင်း စစ်ရေးအခြေအနေတိလည်း ဇာပိုင်ဖြစ်လာဖို့ဆိုစွာ စိတ်ဝင်စားဖို့ ကောင်းနီပါရေ။ ရခိုင်မှာ သစ်ခိုးထုတ်မှု မဟိန်းစေဖို့အတွက် စနစ်တကျ ကိုင်တွယ်နေရေလို့ AA က ပြောပါရေ။ ရခိုင်ပြည်အတွင်းမှာ တရားမဝင် သစ်ခိုးထုတ်စွာတိ မဟိန်းစေဖို့အတွက် စနစ်တကျ ကိုင်တွယ်ဆောင်ရွက်နေရေလို့ အာရက္ခတပ်တော် AA က ပြောဆိုထားပါရေ။ ရခိုင်မှာ စစ်ကောင်စီ ထိန်းချုပ်ထားရေ အချိန်က နည်းလမ်းမျိုးစုံနန့် ခိုးထုတ်ထားရေ သစ်တန်ချိန် အများကြီး ဟိန်းပနာ် ဧရာဝတီတိုင်းဖက်ကနိန် တဆင့် ဂွမြို့နယ်ကို ဖောက်ဝင်ခိုးထုတ်ထားရေ သစ်အများအပြား ဟိန်းရေလို့ သိရပါရေ။ စစ်ကောင်စီနန့် ပူးပေါင်းခိုးထုတ်ထားရေ သစ်တိထဲက တချို့ကို အာရက္ခပြည်သူ့တော်လှန်ရေး အစိုးရအနေနန့် သိမ်းဆည်းလောက်ဖို့ ဖြစ်ပြီးကေ ယင်းသစ်တိကို ဒေသပြန်လည်ထူထောင်ရေးမှာ အသုံးပြုလောက်ဖို့ ဖြစ်တေလို့ AA ပြောခွင့်ရသူ ဦးခိုင်သုခက ပြောဆိုထားပါရေ။ တပိုင်တနိုင် လုပ်ကိုင်နေကေ့တေ တချို့ဒေသခံတိ၏ ခွဲထွက်ရေ သစ်တိကို ရွှေ့ပြောင်းသယ်ယူစွာနန့် လုပ်ငန်းလုပ်ကိုင်ခွင့်ကို ကန့်သတ်မထားဘဲ သတ်မှတ်ထားရေ အခွန်နှုန်းအတိုင်း ကောက်ခံပြီးကေ ဆက်လက်လုပ်ကိုင်ခွင့် ပီးထားရေလို့လည်း ဦးခိုင်သုခက ပြောပါရေ။ ရခိုင်ရိုးမတောင်တန်းက ကျွန်း၊ ပြင်ကတို၊ စကားဝါ၊ ကညောင်းတိ ထွက်ရှိပြီးကေ ရိုးမတောင်တန်းတလျှောက်မှာ ဟိန်းရေ တောင်ကုတ်၊ သံတွဲ၊ အမ်း၊ ဂွ စရေ ဒေသတိမှာ သစ်ခိုးထုတ်စွာတိ အများဆုံး ဖြစ်နီစွာပါ။ ရခိုင်စစ်ရေးပဋိပက္ခတိကို အခွင့်ကောင်းယူပြီးကေ စီးပွားရေးလုပ်ငန်းရှင်တိက သစ်ခိုးထုတ်ယူမှုတိကြောင့် သစ်တောပြုန်းတီမှုတိ ဖြစ်ပေါ်နီပနာ် ထိထိရောက်ရောက် ကိုင်တွယ်ဆောင်ရွက်သင့်ရေလို့ သဘာဝပတ်ဝန်းကျင် ထိန်းသိမ်းရေလူတိက ထောက်ပြနီကေ့ပါရေ။ စစ်ကောင်စီ ထိန်းချုပ်ထားရေ အချိန်က ရခိုင်မှာ သစ်ခိုးထုတ်စွာတိကို ဖဲသာပီးစွာ နည်းလမ်းအမျိုးမျိုးနန့် လုပ်ကိုင်ခကေ့ပြီးကေ အခုခါတို့ခါ သစ်တောပြုန်းတီလာမှု နောက်ဆက်တွဲ နှစ်စဉ်နှစ်တိုင်း ရေကြီးစွာ၊ မြေပြိုစွာ စရေ သဘာဝဘေးအန္တရာယ်တိကို ဒေသခံတိက ရင်ဆိုင်နီကေ့ရပါရေ။ ရခိုင်မှာ သစ်တောဧရိယာ စုစုပေါင်း 27 သိန်းကျော် ဟိန်းကြောင်း ပြည်နယ်သစ်တောဦးစီးဌာန၏ 2020 ခုနှစ် စာရင်းအရ သိရပါရေ။ ပုဏ္ဏားကျွန်းက စစ်ဘေးရှောင်တိ ခြေလျင် 5 မိုင် ခရီးက ထီုင်းတိကို ခွဲပနာ် ဝမ်းရေးအတွက် ဖြေရှင်းနီကေ့ရပါရေ။ ရခိုင်ပြည် ပုဏ္ဏားကျွန်းမြို့နယ်က စစ်ဘေးရှောင်တိမှာ စားဝတ်နေရေး ကျပ်တည်းလာစွာကြောင့် နေထိုင်ရေ နေရာကနိန် ခချောင် 5 မိုင်လောက် ဝေးရေ နေရာသို့ လာရောက်ပနာ် ထီုင်းခွဲပြီးသားကေ ဝမ်းရေး ဖြေရှင်းနီကေ့ရပါရေ။ ကူညီထောက်ပံ့မှု နည်းပါးစွာနန့်တတူ စားရေးသောက်ရေး အခက်အခဲ ကြုံလာရေအတွက် အခုပိုင် တောတောင် ခရီးကင်းတိကို ဖြတ်ကျော်လာရောက်ပနာ် ထီုင်းခွဲတေ အလုပ်နန့် ရုန်းကန်နီကေ့ရစွာလည်း ဖြစ်ပါရေ။ ထီုင်းအချောင်း 100 ဟိန်းရေ ထီုင်းတစီးကို ငွေကျပ် 1 သောင်းခွဲလောက် ရဟိန်းပြီးသားကေ စစ်ဘေးရှောင်တိမှာ ပုံမှန် တနေ့ကို ထီုင်းအချောင်းရေ 200 ဝန်းကျင်လောက်ရာ ခွဲယူနိုင်ကေ့တေလို့ ဆိုပါရေ။ ယကေလည်း လမ်းခရီးဝေးစွာကြောင့် ထီုင်းအချောင်း 100 လောက်ရာ ထမ်းနိုင်ရေအတွက် တနေ့တာ ဝမ်းရေးပြေလည်ဖို့အတွက် အခက်အခဲတိ ကြုံနီရရေလို့ စစ်ဘေးရှောင်တိက ပြောပါရေ။ လဟိန်း ထီုင်းခွဲရောင်းချရေလူတိ များလာရေအပြင် တဖက်မှာလည်း တောတောင်မြေပိုင်ရှင်တိက ထီုင်းခွဲစွာတိကို ဟန့်တားလာစွာကြောင့် စစ်ဘေးရှောင်တိအတွက် ထီုင်းခွဲယူရစွာမှာ ပိုလို့ ခက်ခဲလာနီပါရေ။ စစ်ဘေးရှောင်တိမှာ နေရပ်စွန့်ခွာလာခါက ပါလာရေ ရွှေငွေစရေ ပစ္စည်းဥစ္စာတချို့မှာလည်း ထုခွဲရောင်းချ စားသောက်လို့ ကုန်ခမ်းခရ ဖြစ်စွာကြောင့် ဝမ်းရေးအတွက် နည်းမျိုးစုံနန့် ရုန်းကန်နီကေ့ရစွာလည်း ဖြစ်ပါရေ။ ရခိုင်မှာ စစ်ရေးပဋိပက္ခကြောင့် စစ်ဘေးရှောင်ဦးရေ 7 သိန်းအထိ တိုးလာနီပြီးကေ စားဝတ်နေရေး၊ ကျန်းမာရေး၊ ပညာရေး စရေ အခက်အခဲ အကျပ်အတည်းတိကို ခါးစည်းပနာ် ဖြတ်သန်းနီကေ့ရပါရေ။ မိသားစုသမုဒ္ဒရာ ဝမ်းတထွာအတွက် ကျွဲမုဆို့ လုပ်နီရရေ လူအကြောင်းကိုလည်း တင်ဆက်ပီးလောက်ဖို့ ဖြစ်ပါရေ။ ညဇာတာ 5 နာရီကျော်စွာနန့် ကိုကျော်ကျော်သန်းတယောက် လိုအပ်တေ ပစ္စည်းကိရိယာတိကို စုဆောင်းပြီးကေ သူ့၏ အလုပ်ကို စတင်ဖို့ ပြင်ဆင်ပါရေ။ ဒေချင့်စွာ သူ့၏ နေ့တဓူဝ အလုပ်တခုလည်း ဖြစ်ပါရေ။ အသက် 18 နှစ်အရွယ် ကိုကျော်ကျော်သန်းစွာ ပုဏ္ဏားကျွန်းမြို့နယ် အောင်ဆိပ်ကျေးရွာ ဇာတိဖြစ်ပြီးကေ ကြွက်ဖမ်းတေ အလုပ်ကို လုပ်ကိုင်ပနာ် မိသားစုဝမ်းရေးအတွက် ကြိုးပမ်းနီရေ လူပါ။ ညီအလုပ်ထောက်ကြပါဗျာ အမြဲတမ်း။ ကရိုးထဲမှာ မရှိလို့စကေ ပရောဒင်းရှိပါမယ် လေပွန်ဒီ မရှိတိမှာ အရာ တခါရကေ ဖရောနေမလို့ပါလာပါလေ ဖရောကီကီ ကိုက ဖရောကီလာပါမယ် ဖရောကီလာ ကိုက မထောင်မဲလဲပါ မထောင်မဲလဲကေ ကိုက ပရောမအိနေ ဖရောနေမလို့ပါ ဒီလူပါ ဆွဲပါ တရှိပါလေ။ ကိုကျော်ကျော်သန်းစွာ ကြွက်ထောက်ချောက် အခု 30 ထောက်ပြီးကေ တညမှာ နှစ်ကြိမ် ကြွက်ဖမ်းပါရေ။ တခါတလေ သုံးကြိမ်ထိ ဖမ်းစွာဟိန်းပါရေ။ ကြွက်ဖမ်းရေ အလုပ်စွာ မလွယ်ကူပါ။ ညအိပ်ချိန်မှာ လုပ်ရစွာဖြစ်လို့ မွီအန္တရာယ်က သူ့အတွက် အဓိက စိန်ခေါ်မှုတခုလို့ ဆိုပါရေ။ သူစွာ တနေ့ကို ပျမ်းမျှ ကြွက်ကောင်ရေ 10 ကနေ 30 အထိ ဖမ်းယူရဟိန်းပါရေ။ လေပြင်းတိ လေပြင်းနင်းက 6 နာရီတိမှာ ရပ်ရွာခရီးထွက်ပြီးကေ ဖမ်းယူစွာတိလည်း ဟိန်းပါရေ။ လေကြွက်တိကို အသားငါးအဖြစ်နန့် ကန်ပြီးကေ ကြော်စွာ သုပ်စွာ ချက်စွာတိနန့် ပုံစံအမျိုးမျိုး ချက်ပြုတ်စားသောက်ကေ့ပြီးကေ စားသောက်ဆိုင်တိမှာဆိုကေ ရောင်းအားကောင်းရေလို့ သိရပါရေ။ ဒေန့မှာတို့က ကြွက်တိစွာ ဈေးကောင်းရဟိန်းပြီးကေ ရောင်းအားကောင်းရေအတွက်နန့် အကောင်ကြီးတိဆိုကေ တကောင်ကို ဖဲသာ 5000 ထိ ဈေးရပြီးကေ အကောင်ငယ်ချေတိဆိုကေ နှစ်ကောင်ကို 5000 ထိ ရဟိန်းရေလို့ ဆိုပါရေ။ ယင်းတကောင် တနေ့ဝင်ငွေစွာ 3000 ကနေ 5000 ထိ ရဟိန်းပါရေ။ ။ ယကေလည်း ပုံမှန်မရှိဘဲ ကြက်ကောင်ရေ အနှစ်ရှည် ရဟိန်းရေ နေ့တိလည်း ဟိန်းရေလို့ ဆိုပါရေ။ ကြက်ဖမ်းရေအလုပ်ကို ဆောင်းရာသီ စပါးရိတ်သိမ်းပြီးချိန်က စပနာ နွေရာသီကုန်ပိုင်းထိ လုပ်ဆောင်ရစွာပါ။ ကိုကျော်ကျော်သန်းတစ်ယောက် ဒေအလုပ်ကို မလုပ်ချင်ကလေးသော့ မိသားစုသမုဒ္ဒရာဝမ်းတစ်ထွာအတွက် ဟိတိုးနေရပါရေ။ သူ၏အိပ်မက်ကတောခါ လမ်းပန်းဆက်သွယ်ရေးတိ ကောင်းမွန်လာရေနောက် နိုင်ငံခြားကို လာပြီးကေ ဝင်ငွေရပနာ မိသားစုကို ထောက်ပံ့ဖို့ မျှော်မှန်းထားပါရေ။ နိုင်ငံခြားက ရွာမှာ နေကေလည်း မပျော်ပါလေ ကောဝီ။ မိဖတော့ ကွမ မိသားစုကို ဝိုင်းပြီးတော့ လုပ်နေကြတာ ပိုလို့တက ဝါသနာရှိပါလေ။ ကျွန်တော်က တအားကြကေ စဉ်းစားမိ။ လမ်းရှာရှိ ဖုန်းကောက်ဖို့ ကျွန်တော် ရွာမှာ နေကေလည်း ကောက် အဆင်ပြေလို့ရတဲ့ နိုင်ငံခြားရှိ လာကေ မိသားစု ပိုလို့ ကို ထောက်နိုင်အောင် ထောက်ချင်ပါရဲ့လေ။ ယကေလည်း လမ်းဖြစ်ပွားနေရေ စစ်ရေးပဋိပက္ခတိကြောင့် ကိုကျော်ကျော်သန်း၏ အိပ်မက်တိစွာ အကောင်အထည်ဖော်ဖို့ ခက်ခဲနေသင့်ပါရေ။ ရည်မှန်းချက်တိ ဖြစ်လာဖို့ တနေ့ကို စောင့်ဆိုင်းပနာ ကိုကျော်ကျော်သန်းတစ်ယောက် ကြက်ဖမ်းရေအလုပ်နဲ့ရာ မိသားစုဝမ်းရေးကို ဆက်လက်ဖြေရှင်းရဖို့ ဟိန်းနေသင့်ပါရေ။ အေတပတ် ကျွန်တော်တို့ DMG သတင်းဌာနက တင်ဆက်တေ ရုပ်သံအစီအစဉ်စွာ ဒေနမှာပဲ ပြီးဆုံးပါပြီ။ ကြည့်ရှုအားပေးခခဲ့တေ မိတ်ဖက်ပရိသူအပေါင်းတို့ကိုလည်း ကျေးဇူးအထူးတင်ရှိပါတယ်။ နောက်အပတ်တိမှာလည်း စိတ်ဝင်စားဖို့ကောင်းတဲ့ သတင်းတိနဲ့တတူ ဒေအစီအစဉ်မှာ ပြန်လို့ ဆုံတွေ့ခဲ့ပါမယ်။